ତିନିଟା କୁକୁଡ଼ା ଆଉ ହଁ ଦିଅ କାଟି ଦିଅ ଇଏ ଆମର ମେନ୍ ରୁଷିଆ ଇଏ ସାଇଡ୍ ହେଲ୍ପର ବଡ଼ ରୁଷିଆ ହାର ମାନିଲେ ଛୁଆ ରୁଷିଆ ଆସିକି ବସିଲେ ସିଏ କିନ୍ତୁ ଆମର ପରଫେକ୍ଟ କଲର୍ କ'ଣ ଜବରଦସ୍ତ ଆସୁଛି ଚୁଲି ଜାଳକୁ ମାଂସ ଦେଶୀ ମାଂସ ତମ କଥା ହାୱା ଯାଉନି ନା ଆଉ ତମେ ସିନା ଏଇଠି ପିଇସା କତିରେ ବସିଥାନ୍ତ ମେନ୍ ରୋଷେଇଟା ଯାଇଛି ତ ଗରମ ଆଉ ମା ବୋଲି ଯାର ନାମ ମହୁଠୁ ମିଠା ଯା ପ୍ରେମ ଏଭଳି ସାଢେ ପାଞ୍ଚ କିଲୋ ହେଲାଣି ପାଞ୍ଚ କିଲୋ ଚାରିଶହ ତିନିଟା କୁକୁଡ଼ା ଆଉ କାଟି ଦିଅ ଗୁଜୁରାତି ଗୋଟା ସବୁ ଅଛି ସବୁ ଦିଆହେଉଛି ଇଏ ଆମର ମେନ୍ ରୁଷିଆ ଇଏ ସାଇଡ୍ ହେଲ୍ପର ଏଠି ଚିକେନ ଏଠି ପିଆଜ ହେଲା କି ପୁରା ରେଡି ହଁ ପିଆଜ ଦିଅ ଏଇ ପରା ରୋଷେଇ ହେଲ୍ପର କାମ କରୁନି ରୋଷେଇ ପାଇଁ ରୁଷିଆକୁ ହେଲ୍ପର ଟିକେ ମାନେ ଟିକେ କମଜୋର ପଡ଼ିଗଲା ହୁଏ ହେଲ୍ଥର ବି ଆଉ ଇଏର ବି ହଉ ନା ନା କିନ୍ତୁ ରୁଷିଆକୁ ହେଲ୍ପର ପରଫେକ୍ଟ ରାନୁ ରାନୁ ଯାଇକି ମାଛ କଟା କରିବ ସେଠି ତା ଶ୍ୱଶୁର ଘର ମାଂସ ରାନ୍ଧିବ ନା କି ହେଲ ବଡ଼ ରୁଷିଆ ହାର ମାନିଲେ ଛୁଆ ରୁଷିଆ ଆସିକି ବସିଲେ ବଡ଼ ରୁଷିଆ କୁଆଡ଼େ ପଳେଇଲେ ରୁଷିଆ ଚେଞ୍ଜ ହେଇଗଲେ ହେଲା କି ଦେଖାଯିବ ଆଜି କେମିତି ଟେଷ୍ଟ ହେଉଛି କଲର୍ କ'ଣ ଜବରଦସ୍ତ ଆସୁଛି କି ରନ୍ଧା ରାନ୍ଧୁଛ ଏ କିଏ ଅନେଇ ହନ୍ତେ ଟିକେ ଓ ବାସ୍ ବାସ୍ ବର୍ତ୍ତମାନ ହେଡ଼୍ ରୁଷିଆ କଷା ଟେଷ୍ଟ କରିବେ ମାନେ ରୁଷିଆ ଉପରେ ରୁଷିଆ ଟେଷ୍ଟ କରିବେ କଷା କ'ଣ ଟିକେ ଟେଷ୍ଟ କରିଦିଅ ନାଇଁ ଗରମ ହେଇଛି ଆଜ୍ଞା ଗରମ ହେଇ ଫକି ଫକି ଟିକେ ଟେଷ୍ଟ କରିବେ ଆଉ ମାଂସର ବାସନା କିନ୍ତୁ ବଢ଼ିଆ ଅଛି ମଟନ ଭଳିଆ ବାସୁଛି ଆଉ ଦେଶୀ କୁକୁଡ଼ା ଯେ ଫିର୍ ଆଉ କ'ଣ ଭାବିଛେ କି ଅନ୍ତ ନାଗ ବୋଉ ଯେ ଛୁଆ କଥା କହିଲେ ଦେଇ ରୋଷେଇ ପାରିବନି ମାନେ ଏଇ ଯେଉଁ କଥାଟା କହିଦେଇକି ପଠାଇଲ ଏଇଟା ଭଲ କଥା କହିଲନି ହେଲା ନାୟକ ବାବୁ ଟିକେ ଟେଷ୍ଟ କରିଦେବେ ନାୟକ ବାବୁ ଆଇଲେଣ୍ଡ
जाई तो गरम चुली जाल को मांस देसी मांस जाल तो दबो जान छ ना जाल जति काल मांस रांधि को जाल जति न तो राती पाई जो कर जति काल भी रांधि मांस तो जो कोंटाटा पड़ला माने पड़ला का जणा पड़ जीव जानी को मांस जीव से जणा पड़ जीव तेल छाड़ जीव मांस सोई जीव बाप ये मो मा मासर मैं बर्षर गोटे क्विंटाल मछ मांस आम घर जो थर आम बांकु आम जो आनी पकड़े बांकु छाड़े खराब होता खराब होता खराब होती तुम कभी हवा जाऊन ना आ तुम सीना ये पीसा कतरे बसता तो सेठ जग हेनि तुम आगुतर ये बस कद ना तुम जालीजा किए खाऊनि कलीजा सी कलीजा किए खाऊनि भाई खाऊनि है आम पुअर मांस कहीं काटिद आ तुम से झोल कोल खाई दौ ना राणी मार मांस कहीं हाँ आओ तो मना करा ले सती दिया जो तो आनी लूनो लगा मारी गया ना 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 पूरा दिन तक अपु खाइ दियो खाओ पुनी मोसार खाइयो खाओ मोसार खाइयो ने पेट पूरी रान ना हां गुले खाइ दियो गुले खाइ दियो हां छुआ रो तरकारी दियो हस हो टिके दियो मो कथा सुनो झूलो दबनी खाली फल फल टे दि सीझा तरक किसी है ना सीझा तरक किसी है टे बटी बटी एपट दे सपट मछ मार दूँ मेन रोसीटा पाय जबरदस्त मुझे कहबि तू खा कि खाऊ मीठाटा मो पु गड़ला हाँ ना।